ܕܝܝ ܩܕܡܝܬܐ ܚܪܬܐ ܩܐ ܕܝܘܟܘܢ، ܩܕ ܩܪܒܢܚ ܟܠܢ ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ، ܚܕܪ̈ܘܢܐ ܕܡܕܒܚܐ، ܘܥܒܕܚ ܠܐܗܐ ܕܟܪܐ ܥܠܝܐ ܡܓܒܢܐ ܕܝܠܗ ܪܙܐ ܕܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ ܕܫܒܝܩ ܠܗ ܩܐ ܕܝܢ ܓܘ ܕܗܘ ܦܨܚܐ ܐܚܪܝܐ، ܘܐܝܢܝ ܕܐܬܝ ܝܠܗ ܥܡܢ ܘܒܝܢܬܢ، ܟܕ ܒܗܝܡܢܘܬܐ ܒܬ ܩܪܒܢܚ ܒܬ ܫܩܠܚ ܠܗ ܩܕ ܗܘܐ ܩܐ ܚܘܣܝܐ ܕܓܢܗ̈ܐ ܘܫܒܩܬܐ ܕܚܛܝܬ̈ܐ ܕܝܝ ܩܕܡܝܬܐ ܘܚܪܬܐ ܟܢܫܐ ܒܪܝܟܐ ܕܝܠܗ ܝܬܝܒܐ ܠܐܟܐ. ܡܩܪܘܒܐ ܒܣܡܬܐ ܘܣܡܦܬܝܐ ܕܪܫܐ ܩܐ ܐܒܗ̈ܐ ܘܚܙܡܢ̈ܐ ܕܥܢܝܕ̈ܐ ܕܐܬܝ ܡܘܕܟܪܐ ܠܢ، ܕܡܪܝܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ. ܡܫܚܕܬܐ ܝܢ ܨܠܘܬܐ ܝܢ ܐܘܢܓܠܝܘܢ، ܐܝܟ ܒܝܕܥܝܐ ܝܬܘܢ ܚܒܪܐ ܕܐܘܢܓܠܝܘܢ ܠܐ ܝܠܗ ܠܫܢܐ ܕܝܢ، ܝܠܗ ܠܫܢܐ ܝܘܢܝܐ. ܐܝܢܐ ܡܫܚܕܬܐ ܕܐܕܝܘܡ ܩܪܝ ܠܝ ܩܐ ܕܝܘܟܘܢ ܝܗܘܐ ܡܢ ܟܪܘܙܘܬܐ ܕܡܬܝ، ܩܦܠܐܘܢ 10. ܡܬܝ، ܒܝܕܥܝܐ ܝܘܚ ܗܘ ܕܝܠܗ ܕܟܬܘܒܐ ܩܐ ܕܝܢ ܐܘܢܓܠܝܘܢ ܕܝܗ، ܝܢ ܐܢܓܝܠܐ ܕܝܗ ܒܠܫܢܐ ܥܒܪܝܐ، ܠܫܢܐ ܥܒܪܝܐ. ܡܪܩܘܣ ܘܠܘܩܐ ܘܝܘܚܢܢ ܟܬܝܒܐ ܠܗ ܩܐ ܕܝܢ ܒܠܫܢܐ ܝܘܢܝܐ. ܦܪܝܫܐܝܬ ܡܬܝ ܟܬܒ ܠܗ ܩܐ ܝܗܘܕܝ̈ܐ ܣܒܒ ܗܘ ܝܗܘܐ ܝܗܘܕܝܐ. ܘܐܕܝܘܡ ܡܢ ܐܘܡܬܐ ܕܡܪܢ ܝܫܘܥ ܡܫܝܚܐ ܘܐܢܝ ܡܢܕܝܢ̈ܐ ܕܚܙܝܐ ܠܗ ܡܬܝ ܒܟܬܒܐ ܝܠܗ ܩܐ ܕܝܢ ܒܛܝܒܘܬܐ ܕܪܘܚܐ ܕܩܘܕܫܐ. ܩܕ ܒܐܡܪܐ ܝܠܗ ܓܘ ܩܦܠܐܘܢ 10، ܝܢ ܦܣܘܩܐ ܕ10، ܩܪܐ ܠܗ ܠ12 ܬܠܡܝ̈ܕܐ ܘܝܗܒ ܠܗ ܩܐ ܕܝܗܝ ܚܘܟܡܐ ܥܠ ܪ̈ܘܚܐ ܟܦܠ̈ܐ ܕܦܠܛܝ ܗܘܘ ܘܠܒܣܘܡܐ ܟܠ ܕܪܕ ܘܟܠ ܡܪܥܐ. ܡܢ ܕܐܗܐ ܐܘܢܓܠܝܘܢ ܕܐܕܝܘܡ ܒܩܪܝܐ ܝܘܚ ܒܝܕܥܝܐ ܝܘܚ ܚܕ ܡܢܕܝ، ܩܕ ܒܚܙܝܐ ܝܘܚ ܕܝܠܗ ܓܒܝܬܐ ܕܫܠܝܚ̈ܐ، ܓܒܝܬܐ ܕرسل. ܘܐܗܐ ܓܒܝܬܐ ܕܐܢܝ 12 ܓܢܬ̈ܐ، ܩܕ ܒܝܕܥܝܐ ܝܘܚ ܩܕ ܡܪܢ ܐܝܬ ܗܘܐ ܠܗ ܬܠܡܝ̈ܕܐ ܐܚܪ̈ܢܐ ܫܒܘܩ ܡܢ ܕܐܢܝ 12 ܓܢܬ̈ܐ، ܐܝܢܐ ܩܐ ܕܐܢܝ ܕܝܠܢܐܝܬ ܦܪܝܫ ܠܗ ܓܘܒܝܐ ܩܕ ܗܘܝ ambassadors ܕܝܗ، ܩܕ ܗܘܝ سفراء ܕܝܗ ܓܘ ܕܘܢܝܐ. ܘܐܗܐ ܡܢܕܝ ܕܡܬܝ ܟܬܒ ܠܗ ܩܐ ܕܝܢ ܠܐ ܝܗܘܐ ܒܢܘܫܗ ܟܬܒ ܠܗ ܒܘܬ ܓܒܝܬܐ، ܐܠܐ ܒܚܙܝܐ ܝܘܚ ܐܘܦ ܡܪܩܘܣ ܓܘ ܩܦܠܐܘܢ 3 ܘܓܪܓܐ ܕ13 ܗܠ 14، ܘܠܘܩܐ ܩܦܠܐܘܢ 6 ܡܢ ܓܪܓܐ 12 ܗܠ 16. ܐܘܦ ܐܢܝ ܒܟܬܒܐ ܝܢܐ ܒܣ ܕܐܗܐ ܓܒܝܬܐ ܕܫܠܝܚ̈ܐ ܕܡܪܢ ܓܘܒܝܐ. ܐܝܢܐ ܡܢ ܩܕܡ ܕܗܡܙܡܢ ܩܐ ܕܝܘܟܘܢ ܒܣ ܕܐܗܐ ܓܒܝܬܐ، ܐܢܢܩܝܬܐ ܝܠܗ ܩܕ ܓܫܩܚ ܠܕܗܘ ܫܪܫܐ ܕܐܗܐ ܓܒܝܬܐ ܩܡܘ ܗܘܝܐ. ܒܚܙܝܐ ܝܘܚ ܡܢ ܕܥܪܚ ܚܕܟܡܐ ܓܘ ܦܣܘܩܐ ܝܢ ܩܦܠܐܘܢ 9 ܡܢ ܡܬܝ، ܦܪܝܫܐܝܬ ܐܢܝ ܓܪ̈ܓܐ ܐܚܪ̈ܝܐ. ܒܚܙܝܐ ܝܘܚ ܩܕ ܡܪܢ ܒܐܡܪܐ ܝܠܗ ܟܕ ܚܙܐ ܠܗ ܠܟܢܫܐ ܪܘܚܡ ܠܗ ܡܢܝܗܝ، ܕܓܝܐ ܘܫܪܫܝܐ ܐܝܟ ܥܪ̈ܒܐ ܕܠܝܬ ܠܗܘܢ ܪܥܝܐ. ܘܒܚܙܝܐ ܝܘܚ ܡܪܢ ܓܘ ܕܐܢܝ ܬܠܬ ܫܢ̈ܐ ܘܐܫܬܐ ܝܪ̈ܚܐ ܕministry ܕܝܗ ܩܡ ܥܒܕ ܠܗ، ܐܗܐ خدمة ܕܝܗ ܩܡ ܥܒܕ ܠܗ، ܗܝܟ ܥܕܢܐ ܠܐ ܝܠܗ ܗܘܝܐ ܫܠܝܐ ܡܢ ܚܫܐ ܡܢ ܡܕܝܢܬܐ ܠܡܕܝܢܬܐ، ܡܢ ܕܘܟܐ ܠܕܘܟܐ، ܡܫܚܘܕܐ ܣܒܪܬܐ، ܡܫܚܘܕܐ ܡܠܟܘܬܐ ܕܐܠܗܐ ܓܘ ܒܢܝ̈ܢܫܐ. ܩܐ ܒܘܬ ܕܐܗܐ ܟܠܗ ܡܢܕܝܢ̈ܐ ܒܬ ܚܙܚ ܡܪܢ ܟܐ ܥܒܕ ܗܘܐ ܠܗܘܢ، ܕܪܝܬܐ ܘܓܘܓܝܬܐ، ܒܣܡܬܐ ܕܡܪܬܝ ܡܪܝܐ ܘܫܪܟܐ، ܟܠܗ ܗܘ ܟܟܚܐ ܒܪܝܫܗ ܟܐ ܐܬܝ ܗܘܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܓܘ ܗܡܙܡܢ̈ܐ ܪ̈ܘܚܢܝܐ ܘܩܕܝܫ̈ܐ ܒܐܡܪܐ ܝܠܗ ܩܐ ܕܝܢ، ܩܐ ܬܠܡܝ̈ܕܗ ܒܐܡܪܐ ܝܠܗ، ܚܨܕܐ ܪܒܐ ܝܠܗ، ܐܝܢܐ ܦܥܠ̈ܐ ܚܕܟܡܐ ܝܢܐ. ܚܨܕܐ ܪܒܐ ܝܠܗ، ܐܝܢܐ ܦܠܚ̈ܐ ܚܕܟܡܐ ܝܢܐ. ܚܨܕܐ ܠܐ ܝܠܗ ܡܥܢܝܘܗ ܡܪܢ ܒܣ ܕܚܙܪܬܐ ܕܚܛ̈ܐ ܘܒܨܪ̈ܐ ܘܫܪܟܐ ܕܡܢܕܝܢ̈ܐ، ܠܐ. ܐܠܐ ܒܢܝ̈ܢܫܐ، ܓܒܝܠܬܐ ܕܐܝܕܐ ܕܐܠܗܐ، ܣܢܝܩܬܐ ܝܠܗ ܠܡܡܛܝܬܐ ܕܡܫܚܕܬܐ. ܣܢܝܩܬܐ ܝܠܗ ܩܕ ܦܝܫܐ ܫܘܚܠܦܬܐ ܪܘܚܢܐܝܬ. ܘܐܢܐ ܕܝܘܢ ܐܠܗܐ ܫܪܝܐ ܓܘܝܗܝ، ܡܐ ܐܢܢܩܝܬܐ ܝܠܗ ܩܕ ܐܗܐ ܡܫܚܕܬܐ ܕܡܠܟܘܬܐ ܡܡܛܝܢܐ. ܘܐܢܐ ܒܬ ܡܡܛܝܢܐ، ܐܝܢܐ ܣܢܝܩܐ ܝܬܘܢ ܐܚܬܘܢ ܙܐ ܨܠܝܬܘܢ ܩܕ ܡܪܐ ܕܟܪܡܐ، ܝܥܢܝ ܡܪܐ ܕܚܨܕܐ، ܕܝܠܗ ܝܫܘܥ ܡܫܝܚܐ ܒܓܢܗ، ܩܕ ܦܠܛ ܦܠܚ̈ܐ، ܗܢܐ ܘܕܝܢ ܓܒܐ خدام، ܓܒܐ ܟܗܢ̈ܐ، ܓܒܐ ܡܫܡܫܢ̈ܐ، ܡܝܬܐ ܠܗܘܢ ܩܕ ܥܒܕܝ ܐܗܐ ܚܠܡܬ ܡܡܛܝܬܐ ܕܐܘܢܓܠܝܘܢ ܩܐ ܟܠܗ ܥܠܡܐ. ܘܒܚܙܝܐ ܝܘܚ ܐܝܡܢ ܕܡܫܝܚܐ ܐܡܝܪܗ ܛܠܘܒܘܢ ܡܢ ܡܪܐ ܕܚܨܕܐ ܕܦܠܚ ܦܠܚ̈ܐ ܩܐ ܚܨܕܐ، ܒܚܙܝܐ ܝܘܚ استجابة ܗܘܐ ܠܗ ܚܕ ܬܡܡܬܐ ܕܗܘ ܡܢܕܝ، ܒܝܕܥܝܐ ܕܐܕܝܘܡ ܒܚܙܝܐ ܝܘܚ ܩܕ ܡܫܝܚܐ ܒܓܢܗ ܓܒܘܝܐ ܝܠܗ ܐܢܝ 12 ܓܢܬ̈ܐ ܩܕ ܗܘܝ ܠܗܘܢ ܡܫܚܕܢ̈ܐ ܨܘܪܬܐ ܡܚܝܢܝܬܐ ܩܐ ܟܠܢ. ܘܚܒܪܐ ܕܡܪܢ ܩܐ ܦܠܘܚܗ ܝܠܗ ܒܚܙܝܐ ܝܘܚ ܡܪܐ ܦܠܚ̈ܐ ܝܢܐ. ܐܢܐ ܘܕܐܢܝ ܝܢܐ hired، مستأجرين ܝܢܐ. ܘܐܢܝ ܦܠܚ̈ܐ ܐܝܬ ܠܗܘܢ ܗܩܐ. ܘܡܪܐ ܕܐܢܝ ܦܠܚ̈ܐ ܒܝܕܥܝܐ ܝܘܚ ܝܠܗ ܝܫܘܥ ܡܫܝܚܐ. ܡܬܝ ܘܡܪܩܘܣ ܒܚܙܝܐ ܝܘܚ ܩܐ ܕܝܢ ܩܕ ܒܟܬܒܐ ܝܢܐ ܐܚܟܝ ܒܐܡܪܐ ܝܢܐ ܡܪܢ ܩܪܐ ܠܗ ܕܐܢܝ ܓܢܬ̈ܐ ܘܝܗܒ ܠܗ ܩܐ ܕܝܗܝ ܫܘܠܛܢܐ. ܐܝܢܐ ܐܢ ܓܫܩܚ ܠܘܩܐ، ܐܝܢܝ ܒܘܫ ܙܘܕܐ تمييز ܥܒܕ ܠܗ ܓܘ ܕܐܗܐ ܗܡܙܡܬܐ ܕܝܗ، ܦܪܫܬܐ ܕܝܗ، ܝܗܘܐ ܩܕ ܐܡܪܐ ܝܠܗ ܓܘ ܩܦܠܐܘܢ 6، ܡܢ ܩܕܡ ܡܫܝܚܐ ܓܪܝ ܗܘܐ ܩܐ 12 رسل ܕܝܗ ܡܘ ܥܒܕ ܠܗ؟ ܐܡܪܐ ܣܩ ܠܗ ܠܛܘܪܐ ܘܟܠܗ ܠܝܠܐ ܗܘܐ ܠܗ ܒܨܠܘܬܐ. ܟܠܗ ܠܝܠܐ ܗܘܐ ܠܗ ܒܨܠܘܬܐ. ܓܘ ܕܗܝ ܨܠܘܬܐ ܕܨܘܠܐ ܠܗ، ܡܢ ܒܬܪ ܗܕܟ ܒܕܝܪܐ ܝܠܗ ܘܓܒܘܝܐ ܝܠܗ ܠܕܐܢܝ 12 ܓܢܬ̈ܐ. ܓܘ ܕܐܗܐ ܡܘܕܝ ܐܚܢܢ ܒܝܠܦܐ ܝܘܚ؟ ܒܝܠܦܐ ܝܘܚ ܐܘܦ ܐܚܢܢ، ܐܝܟ ܥܕܬܐ، ܐܝܡܢ ܓܒܚ ܪܥܝܐ ܕܝܢ، ܐܢܢܩܝܬܐ ܝܠܗ ܗܘ ܡܢܕܝ ܩܕܡܝܐ ܩܕ ܡܩܪܒܚ ܠܗ، ܝܠܗ ܕܨܠܚ ܨܠܘܬܐ، ܐܝܟ ܡܪܐ ܫܡܝܢܐ ܒܓܢܗ، ܐܝܟ ܝܫܘܥ ܡܫܝܚܐ ܕܨܘܠܐ ܠܗ ܨܠܘܬܐ، ܘܚܕܟܡܐ ܗܘ ܓܘܒܝܐ ܩܕ ܥܒܕܚ ܠܗ. ܘܐܝܡܢ ܐܢܝ ܫܠܝܚ̈ܐ ܩܕ ܡܪܢ ܐܕܝܘܡ ܒܚܙܝܐ ܝܘܚ ܩܕ ܓܘܒܝܐ ܠܗ، ܐܡܝܪܝ ܩܐ ܕܝܘܟܘܢ ܩܡ ܥܒܕ ܠܗܘܢ ܐܝܙܓܕ̈ܐ ܕܝܗ، سفراء ܕܝܗ، سفراء ܕܝܗ ܗܢܘ ܕܝܢ ܩܕ ܐܙܠܝ ܡܡܛܝ ܡܫܚܕܬܐ ܕܐܘܢܓܠܝܘܢ، ܘܒܚܙܝܐ ܝܘܚ ܒܕܐܢܝ ܐܪܒܥܐ ܘܒܕܐܢܝ ܫܠܝܚ̈ܐ ܐܚܪ̈ܢܐ ܐܝܟܐ ܡܛܝ ܠܗ ܐܗܐ ܡܫܚܕܬܐ ܕܡܠܟܘܬܐ. ܐܝܢܐ ܐܢܢܩܝܬܐ ܝܠܗ ܡܘܚܒ̈ܝ ܩܕ ܝܕܥܚ ܩܕ ܒܟܬܒܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ ܓܘ ܥܒܪ̈ܝܐ. ܒܚܙܝܐ ܝܘܚ ܩܕ ܐܗܐ ܓܒܝܬܐ ܝܢ ܐܗܐ دعوة، ܝܢ ܐܗܐ vocation، ܩܪܝܬܐ ܠܓܒܐ ܕܦܘܠܚܢܐ ܓܘ ܟܪܡܐ ܕܡܫܝܚܐ، ܠܐ ܝܠܗ ܩܕ ܟܠ ܚܕ ܐܢܫܐ ܒܬ ܫܩܠ ܠܗ. ܐܝܟ ܕܐܡܝܪܗ ܝܘܚܢܢ ܡܥܡܕܢܐ، ܒܪܢܫܐ ܠܐ ܡܨܐ ܠܫܩܠܐ ܡܢܕܝ، ܐܠܐ ܐܢ ܦܐܫ ܝܗܒܐ ܩܐ ܕܝܗ ܡܢ ܫܡܝܐ. ܘܐܢ ܓܫܩܝܬܘܢ ܐܢ ܕܥܪܚ ܚܕܟܡܐ ܓܘ ܟܬܒܐ ܩܕܝܫܐ ܓܘ ܐܘܪܝܬܐ، ܓܘ ܥܬܝܩܬܐ، ܓܘ عهد القديم، Old Testament، ܒܬ ܚܙܝܬܘܢ ܓܘܒܝܐ ܕܐܠܗܐ ܩܐ ܒܢܝ̈ܢܫܐ. ܘܩܕܡܝܐ ܕܓܘܒܝ ܠܗ ܕܝܗܘܐ ܡܠܟܝܙܕܩ، ܡܠܟܝ ܨܕܩ. ܩܕ ܒܝܕܥܝܐ ܝܘܚ ܩܕ ܒܟܬܒܐ ܝܠܗ ܩܐ ܕܝܢ ܠܐ ܐܒܗ̈ܐ ܒܝܕܥܝܐ ܝܘܚ ܠܐ ܫܪܟܐ ܕܚܝܘܬܗ. ܐܝܢܐ ܐܠܗܐ ܓܘܒܝ ܠܗ ܗܘ ܕܝܗܘܐ ܟܗܢܐ ܘܬܦܩ ܠܗ ܒܐܒܪܗܡ ܩܕ ܒܚܙܝܐ ܝܘܚ ܓܘ تكوين ܝܢ ܒܪܝܬܐ ܩܦܠܐܘܢ 14 ܒܟܬܒܐ ܝܠܗ ܩܐ ܕܝܢ. ܐܢ ܓܫܩܝܬܘܢ ܠܡܘܫܐ ܕܝܗܘܐ ܢܒܝܐ ܘܟܗܢܐ، ܐܝܓܗ ܕܐܠܗܐ ܓܒܘܝܐ ܝܠܗ، ܒܐܬܝܐ ܝܠܗ ܙܒܢܐ، ܓܒܘܝܐ ܝܠܗ ܩܐ ܐܚܘܢܐ ܕܝܗ ܐܗܪܘܢ ܩܕ ܡܝܬܐ ܠܗ ܩܕ ܥܒܕ ܠܗ ܟܗܢܐ. ܡܢ ܒܝܬܘܬܐ ܕܠܘܝ̈ܐ ܗܘܐ ܠܗ ܟܗܢܘܬܐ. ܒܚܙܝܐ ܝܘܚ ܓܘ ܠܘܝ̈ܐ، لاويين، ܩܦܠܐܘܢ 8، ܕܐܟܝ ܡܢ ܕܗܝ ܫܪܝܬܐ ܝܠܗ ܓܒܝܬܐ ܕܟܗܢܘܬܐ ܕܡܪܝܐ ܓܒܘܝܐ ܝܠܗ. ܓܫܩܘܢ ܠܫܡܘܐܝܠ، ܕܝܗܘܐ ܢܒܝܐ ܘܟܗܢܐ، ܩܕ ܚܕ ܝܠܐ ܙܥܘܪܐ ܝܗܘܐ، ܐܝܡܢ ܕܐܠܗܐ ܒܩܪܝܐ ܝܠܗ ܩܐ ܕܝܗ، ܠܐ ܝܠܗ ܒܝܕܥܝܐ ܡܘܕܝ ܝܠܗ ܩܘܡܐ. ܐܠܗܐ ܒܩܪܝܐ ܝܠܗ ܩܕ ܐܬܐ ܦܠܚ ܓܘ ܕܗܝ ܟܗܢܘܬܐ. ܓܫܩܘܢ ܠܕܘܝܕ ܡܠܟܐ، ܩܕ ܝܠܗ ܠܒܐ ܕܡܪܝܐ ܦܝܫܐ ܝܠܗ ܩܪܝܐ، ܘܝܠܗ ܗܘ ܙܡܪܢܐ، ܘܗܘ ܝܠܗ ܡܘܬܒܠܗ ܣܥܬܐ ܕܙܡܪ̈ܐ، ܡܫܘܬܐܣܐ ܠܗ. ܕܘܝܕ ܡܠܟܐ ܦܝܫܠܗ ܓܘܒܝܐ ܒܡܪܝܐ ܩܕ ܝܗܘܐ ܢܒܝܐ، نبي، ܗܪ ܒܕܗܝ ܥܕܢܐ ܙܐ ܝܗܘܐ ܡܠܟܐ. ܓܫܩܘܢ ܠܒܪܘܢܗ ܫܠܝܡܘܢ، ܩܕ ܐܝܡܢ ܛܠܒ ܠܗ ܡܢܗ ܡܪܝܐ، ܐܡܝܪܗ ܡܘܕܝ ܒܥܝܬ؟ ܠܐ ܐܡܝܪܗ ܗܒܠܝ ܕܘܠܬܐ، ܠܐ ܗܒܠܝ ܙܘܙܐ، ܠܐ ܗܒܠܝ ܕܘܟܢ̈ܐ، مناصب ܓܘܪ̈ܐ، ܐܡܝܪܗ ܩܐ ܕܝܗ ܗܒܠܝ حكمة، wisdom، ܥܩܠܕܪܘܬܐ. ܘܡܪܝܐ ܚܕܝ ܠܗ ܒܕܗܘ ܡܢܕܝ، ܣܒܒ ܛܠܒ ܠܗ ܗܘ ܡܢܕܝ ܕܝܗܘܐ ܡܢ ܠܒܐ ܕܡܪܝܐ. ܘܓܫܩܘܢ ܠܟܠ ܢܒܝ̈ܐ ܩܕ ܐܬܐ ܠܗܘܢ، ܗܠܒܬ ܫܪܘܝ ܡܢ ܐܕܡ، ܐܝܢܐ ܐܬܚ ܡܢ ܢܒܝ̈ܐ ܓܘܪ̈ܐ ܕܝܠܗ ܐܫܥܝܐ، ܗܠ ܡܠܐܟܝ، ܕܝܠܗ ܗܘ ܢܒܝܐ ܐܚܪܝܐ ܓܘ ܥܬܝܩܬܐ ܝܢ عهد القديم، ܒܬ ܚܙܚ ܟܠܗ ܝܗܘܐ ܩܪܝܬܐ ܕܡܪܝܐ. ܓܫܩܘܢ ܚܕ ܡܢܝܗܝ ܝܠܗ ܐܪܡܝܐ. ܐܪܡܝܐ ܢܒܝܐ ܓܘ ܩܦܠܐܘܢ ܩܕܡܝܐ، ܝܠܐ ܙܥܘܪܐ ܝܠܗ. ܐܝܡܢ ܕܡܪܝܐ ܒܩܪܝܘ ܝܠܗ، ܒܐܡܪܐ ܝܠܗ ܩܐ ܕܝܗ، ܡܪܝܐ ܒܐܡܪܐ ܝܠܗ ܩܐ ܕܝܗ، ܗܠܐ ܐܢܬ ܠܐ ܦܝܫܐ ܒܛܝܢܐ ܓܘ ܟܪܣܐ ܕܝܡܘܟ، ܘܗܠܐ ܐܢܬ ܡܢ ܟܪܣܐ ܕܝܡܘܟ ܠܐ ܦܠܝܛܐ، ܐܢܐ ܩܡ ܓܒܢܘܟ، ܘܩܡ ܩܕܫܢܘܟ، ܩܕ ܡܘܕܝ؟ ܗܘܝܬ ܢܒܝܐ ܩܐ ܕܝܝ ܓܘ ܟܠܗ ܛܝܦ̈ܐ، ܓܘ ܟܠܗ ܡܠܬ̈ܐ. ܐܪܡܝܐ ܩܦܠܐܘܢ ܩܕܡܝܐ ܓܪܓܐ ܕ5. ܘܐܝܡܢ ܕܗܡܙܘܡܐ ܝܠܗ ܒܐܡܪܐ ܝܠܗ ܝܐ ܡܪܝܐ ܐܢܐ ܝܠܐ ܙܥܘܪܐ ܝܘܢ، ܡܘ ܒܬ ܗܡܙܡܢ؟ ܡܪܝܐ ܒܐܡܪܐ ܝܠܗ ܩܐ ܕܝܗ ܠܐ ܬܚܡܢܬ ܒܕܐܗܐ، ܣܒܒ ܐܢܐ ܒܬ ܗܡܙܡܢ ܒܦܘܡܐ ܕܝܘܟ. ܘܟܠ ܢܒܝ̈ܐ ܐܝܟ ܕܐܡܝܪܝ ܗܠ ܝܘܚܢܢ ܡܥܡܕܢܐ، ܩܕ ܐܬܐ ܠܗ ܘܫܘܪܐ ܠܗ ܐܘܪܚܐ ܕܡܪܝܐ، ܐܘܪܚܐ ܕܡܪܢ ܝܫܘܥ ܡܫܝܚܐ. ܐܢܝ ܟܠܗ ܡܘܚܒ̈ܝ ܝܗܘܐ ܓܒܝܬܐ ܡܢ ܐܠܗܐ. ܘܐܕܝܘܡ ܒܚܙܝܐ ܝܘܚ ܐܘܢܓܠܝܘܢ ܐܝܟ ܕܐܡܝܪܝ ܡܫܝܚܐ ܓܘܒܝ ܠܗ 12 ܓܢܬ̈ܐ. ܚܘܒ ܡܪܢ ܡܨܝ ܗܘܐ ܓܒܝ ܗܘܐ 700 ܓܢܬ̈ܐ، ܡܨܝ ܗܘܐ ܓܒܝ ܗܘܐ 50 ܓܢܬ̈ܐ، ܝܢ 40 ܓܢܬ̈ܐ، ܐܝܢܐ ܓܘܒܝ ܠܗ 12. ܩܡܘܕܝ؟ ܣܒܒ ܝܗܘܐ ܒܕܡܝܬܐ ܕܐܢܝ 12 ܫܒܛ̈ܐ ܕܒܢܝ̈ ܝܣܪܝܠ. 12 ܫܒܛ̈ܐ ܕܒܢܝ̈ ܝܣܪܝܠ. ܓܘܒܝ ܠܗ ܠܒܒܢ ܐܒܪܗܡ، ܘܩܡ ܦܠܛ ܠܗ ܡܢ ܟܣܠܢ، ܡܢ ܓܘ ܐܘܪ ܕܟܠܕܝ̈ܐ، ܗܢܐ ܕܝܢ ܝܠܗ ناصرية ܕܐܕܝܘܡ، ܩܡ ܦܠܛ ܠܗ ܡܢ ܬܡܐ. ܘܠܐܝܣܚܩ ܒܪܘܢܗ، ܘܠܝܥܩܘܒ ܩܕ ܡܢܗܘܢ ܗܘܐ ܠܗܘܢ 12 ܒܢܘܢ̈ܐ ܘ12 ܫܒܛ̈ܐ ܕܒܢܝ̈ ܝܣܪܝܠ. ܘܐܝܡܢ ܡܪܢ ܩܡ ܫܕܪ ܠܗܘܢ ܐܡܝܪܗ ܚܘܫܘܢ ܩܕܡܝܬܐ ܓܘ ܝܗܘܕܝ̈ܐ. ܩܡܘ ܓܪܓ ܐܙܠܝ ܗܘܘ ܓܘ ܝܗܘܕܝ̈ܐ؟ ܣܒܒ ܡܠܟܘܬܐ ܓܘܝܗܝ ܓܪܓ ܗܘܝܐ ܗܘܐ. ܘܐܝܟ ܕܫܡܥ ܠܢ ܐܘܢܓܠܝܘܢ ܕܚܕܒܫܒܐ ܕܥܒܪ، ܩܕ ܐܡܪܐ ܝܠܗ ܝܘܚܢܢ ܩܐ ܕܝܢ، ܩܐ ܕܐܢܝ ܕܝܗ، ܩܐ خاصته ܐܬܐ ܠܗ، ܐܝܢܐ ܐܢܝ ܕܝܗ ܠܐ ܩܘܒܠ ܠܗܘܢ. ܐܝܢܐ ܐܢܝ ܕܩܘܒܠ ܠܗܘܢ ܝܗܒܠ ܠܗ ܩܐ ܕܝܗܝ ܫܘܠܛܢܐ ܩܕ ܡܘܕܝ؟ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ ܦܝܫܝ ܩܪܝܐ. ܩܐ ܒܘܬ ܕܐܗܐ ܝܠܗ ܗܝ موهبة ܓܘܪܬܐ ܩܐ ܕܝܢ ܐܚܢܢ ܟܪ̈ܣܛܝܢܐ، ܩܕ ܐܚܢܢ ܠܐ ܝܘܚ ܡܢ ܛܝܦܐ ܝܗܘܕܝܐ، ܝܘܚ ܚܕ ܛܝܦܐ ܦܪܝܫܐ، ܐܝܢܐ ܐܕܝܘܡ ܦܝܫܐ ܝܘܚ ܩܪܝܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܡܪܢ ܐܕܝܘܡ ܒܓܒܝܬܗ ܩܐ ܕܐܢܝ 12 ܓܢܬ̈ܐ ܒܐܡܪܐ ܝܗܒܠ ܠܗ ܩܐ ܕܝܗܝ ܫܘܠܛܢܐ. ܡܘܕܝ ܝܠܗ ܐܗܐ سلطة؟ ܐܗܐ ܫܘܠܛܢܐ ܕܠܐ ܝܠܗ ܐܪܥܢܝܐ. ܠܐ ܝܠܗ ܕܡܬܝ ܠܝ ܚܕ ܬܪܝ ܬܠܬܐ ܟܗܢ̈ܐ ܢܩܝܒ̈ܐ ܝܢ ܐܡܪ̈ܝܐ، ܝܢ ܗܘܝ ܠܝ ܚܕ منصب ܓܘ ܚܕ ܕܘܟܐ ܦܪܝܫܬܐ، ܠܐ. ܫܘܠܛܢܐ ܕܡܫܝܚܐ ܝܗܒܠ ܠܗ ܩܐ ܬܠܡܝ̈ܕܐ ܕܝܗ ܝܗܘܐ ܚܕ ܫܘܠܛܢܐ ܪܘܚܢܝܐ، ܝܗܘܐ ܚܕ ܫܘܠܛܢܐ ܕܡܢ ܫܡܝܐ، ܝܠܗ ܚܕ ܫܘܠܛܢܐ ܕܒܪܢܫܐ ܐܪܥܢܝܐ ܠܐ ܡܨܐ ܡܦܠܚ ܠܗ. ܗܘ ܫܘܠܛܢܐ ܝܠܗ ܕܐܕܝܘܡ ܐܣܘܬ̈ܐ ܠܐ ܝܢܐ ܡܨܝܐ ܩܕ ܡܨܝ، ܩܕ ܚܙܝ ܚܕ ܐܢܫܐ ܕܝܠܗ ܛܦܝܐ ܒcancer، ܠܐ ܝܢܐ ܡܨܝܐ ܕܡܣܠܝ ܠܗ، ܐܝܢܐ ܒܐܬܝܐ ܝܠܗ ܗܘ ܫܘܠܛܢܐ ܪܘܚܢܝܐ، ܕܚܕ ܟܗܢܐ ܐܝܬ ܠܗ، ܕܚܕ ܐܦܣܩܘܦܐ ܐܝܬ ܠܗ، ܕܚܕ ܦܛܪܝܪܟܐ ܐܝܬ ܠܗ، ܕܚܕ مؤمن ܐܝܬ ܠܗ، ܒܐܬܝܐ ܝܠܗ ܐܝܕܗ ܡܬܘܒܐ ܝܠܗ ܠܚܕ ܒܪܢܫܐ ܡܪܥܐ، ܩܕ ܒܐܡܪܐ ܝܠܗ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܒܛܠܒܐ ܝܘܢ ܦܝܫܬ ܒܣܝܡܐ، ܒܚܙܝܐ ܝܘܚ ܗܘ ܐܢܫܐ ܦܝܫܐ ܝܠܗ ܒܣܝܡܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܐܗܐ ܝܠܗ ܗܘ ܫܘܠܛܢܐ ܪܘܚܢܝܐ ܩܕ ܡܫܝܚܐ ܐܕܝܘܡ ܝܗܒܠ ܠܗ ܩܐ ܬܠܡܝ̈ܕܐ. ܐܕܝܘܡ ܒܚܙܝܐ ܝܘܚ ܓܘ ܗܘܣܦܝܛܠܐ، ܝܢ ܠܐܟܐ، ܝܢ ܓܘ ܝܘܪܘܦ، ܝܢ ܓܘ ܐܡܪܝܟܐ، ܝܢ ܓܘ ܟܢܕܐ، ܒܬ ܚܙܝܬܘܢ ܐܠܦ̈ܐ ܕܐܢܫ̈ܐ ܓܘ ܡܪܥܐ ܕܣܪܛܢ. ܐܠܦ̈ܐ ܕܐܢܫ̈ܐ ܗܘܝ ܦܠܐ ܘܓܦܓܘܦܐ ܘܡܢ ܦܘܡܝܗܝ ܦܠܛܐ ܡܢ ܡܝ̈ܐ ܘܫܪܟܐ ܕܡܢܕܝܢ̈ܐ ܘܐܣܘܬ̈ܐ ܠܐ ܝܢܐ ܡܨܝܐ ܕܥܒܕܝ ܠܗܘܢ، ܫܒܘܩ ܡܢ ܚܕܟܡܐ ܕܪ̈ܡܢܐ ܒܝܗܒܐ ܝܢܐ ܩܕ ܐܚܟܝ ܡܨܝ ܗܕܐ ܠܗ ܗܘ ܒܪܢܫܐ. ܐܝܢܐ ܡܫܝܚܐ ܝܗܒܠ ܠܗ ܗܘ ܫܘܠܛܢܐ ܩܐ ܬܠܡܝ̈ܕܐ ܕܝܗ، ܩܕ ܒܝܕܥܝܐ ܝܘܚ ܐܚܢܢ ܓܘ ܕܐܗܐ ܙܒܢܐ ܕܐܕܝܘܡ ܐܗܐ technology ܠܝܬ ܗܘܐ ܓܘ ܕܗܝ ܙܒܢܐ ܕܡܪܢ. ܝܗܒܠ ܠܗ ܩܐ ܕܝܗ ܗܘ ܫܘܠܛܢܐ ܩܕ ܒܚܙܝܐ ܝܘܚ ܗܘܐ ܐܢܫ̈ܐ ܢܦܝܠܐ، ܡܬܘܒܐ ܬܠܡܝ̈ܕܐ ܐܝܕܐ ܒܪܝܫܐ ܘܐܢܝ ܦܝܫܐ ܒܣܝܡܐ. ܐܝܢܐ ܥܓܘܒܐ ܝܘܚ، ܗܪ ܕܗܝ ܥܕܢܐ ܙܐ ܥܓܘܒܐ ܝܘܚ ܩܕ ܗܘ ܚܝܠܐ ܕܝܗܒܠ ܠܗ ܡܫܝܚܐ ܩܐ ܬܠܡܝ̈ܕܗ، ܐܝܢܐ ܥܓܘܒܐ ܝܘܚ ܐܝܡܢ ܒܚܙܝܐ ܝܘܚ ܓܘ ܡܬܝ 17، إصحاح 17، ܒܚܙܝܐ ܝܘܚ ܐܝܡܢ ܡܪܢ ܝܠܗ ܥܠ ܛܘܪܐ ܕܬܒܘܪ تجلي، ܒܨܠܝܐ ܝܠܗ ܠܬܚܬ، ܒܚܙܝܐ ܝܠܗ ܚܕ ܐܢܫܐ ܒܐܬܝܐ ܝܠܗ ܒܐܡܪܐ ܝܠܗ ܩܐ ܡܪܢ، ܡܪܢ، ܦܪܟܘܠ ܠܝ ܒܝܘܟ، ܚܘܛ ܪ̈ܚܡܐ ܕܒܪܘܢܝ، ܣܒܒ ܟܐ ܢܦܠ ܓܘ ܢܘܪܐ، ܨܪܥܐ ܟܐ ܡܚܝܐ ܠܗ، ܘܡܘܝܐ ܠܝ ܠܟܣ ܬܠܡܝ̈ܕܘܟ ܘܬܠܡܝ̈ܕܘܟ ܠܐ ܡܨܝ ܠܗܘܢ ܩܕ ܒܣܡܝ ܠܗ. ܩܡܘ ܡܬܝ، ܩܡܘ ܡܪܩܘܣ، ܩܡܘ ܠܘܩܐ، ܗܠܒܬ ܐܢܝ ܠܘܩܐ ܒܬ ܝܠܗ ܗܘܐ، ܝܘܚܢܢ ܘܐܢܕܪܝܘܣ، ܩܡܘ ܠܐ ܡܨܝ ܠܘܟܘܢ ܒܣܡܝܬܘܢ ܠܗ؟ ܠܐ ܡܫܝܚܐ ܗܙܪܢ ܩܡ ܝܗܒܠ ܠܘܟܘܢ، already ܩܡ ܝܗܒܠ ܠܘܟܘܢ ܫܘܠܛܢܐ ܩܕ ܦܠܛܝܬܘܢ ܪܘܚܐ ܟܦܠܐ، ܩܡܘ ܠܐ ܡܨܝ ܠܘܟܘܢ ܐܗܐ ܫܘܠܐ ܩܕ ܥܒܕܝܬܘܢ ܠܗ؟ ܩܡܘ ܠܐ ܡܨܝ ܠܗܘܢ؟ ܐܝܬ ܗܘܐ ܡܘܡܟܢܘܬܐ، ܣܒܒ ܐܢܝ ܒܫܡܐ ܕܓܢܝܗܝ ܓܪܘܒܐ ܝܗܘܘ ܩܕ ܒܣܡܝ ܗܘܘ ܠܗ ܗܘ ܐܢܫܐ. ممكن ܒܐܡܪܐ ܝܗܘܘ ܐܢܐ ܐܝܕܝ ܡܬܘܒܐ ܒܪܝܫܘܟ، ܩܘܡ ܡܢ ܕܐܗܐ ܡܪܥܐ. ܐܝܢܐ ܡܢܫܘܝܐ ܝܗܘܘ ܓܪܓ ܛܠܒܝ ܗܘܘ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܨܠܝܬܐ ܕܡܪܢ ܡܢ ܛܘܪܐ ܘܚܙܝܬܐ ܒܕܗܘ ܐܢܫܐ، ܗܝ ܥܕܢܐ ܬܠܡܝ̈ܕܐ ܓܘܫܩ ܠܗܘܢ ܒܡܪܢ، ܝܕܥ ܠܗܘܢ ܩܕ ܐܗܐ ܐܢܫܐ ܕܒܣܡ ܒܚܕܐ ܗܡܙܡܢ ܕܡܪܢ ܐܡܝܪܐ ܠܗ، ܗܘ ܐܢܫܐ ܦܝܫ ܠܗ ܒܣܝܡܐ. ܐܗܐ ܝܠܗ ܗܘ ܫܘܠܛܢܐ. ܐܝܢܐ ܗܘ ܫܘܠܛܢܐ ܕܡܦܠܚܬ ܠܗ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܘܟܠ ܡܢܕܝ ܕܛܠܒܝܬܘܢ ܒܗܝܡܢܘܬܐ ܒܬ ܦܐܫ ܝܗܒܐ ܩܐ ܕܝܘܟܘܢ. ܐܗܐ ܝܠܗ ܡܢܕܝ ܕܩܡ ܡܠܦ ܠܗ ܩܐ ܕܝܢ. ܩܕ ܚܬܡܢ ܗܡܙܡܬܝ، ܒܚܙܝܐ ܝܘܚ ܡܢ ܒܬܪ ܡܪܢ ܓܘܒܝ ܠܗ ܕܐܢܝ 12 ܓܢܬ̈ܐ، ܚܕ ܡܢܝܗܝ ܒܝܕܥܝܐ ܝܬܘܢ ܟܠܘܟܘܢ ܒܘܫ ܡܢܝ ܙܘܕܐ، ܝܗܘܕܐ ܣܟܪܝܘܛܐ ܚܢܝܩܐ ܠܗ ܓܢܗ، ܣܒܒ ܝܠܗ ܣܦܝܢܐ ܩܐ ܡܪܢ. ܐܝܢܐ ܐܝܡܢ ܐܬܐ ܠܗܘܢ ܩܕ ܓܒܝ، ܗܘ ܓܘܒܝܐ ܒܘܫ ܫܦܝܪܐ ܘܠܐ ܚܘܡܐ ܩܡ ܥܒܕܝ ܠܗ ܫܠܝܚ̈ܐ ܕܡܪܢ، ܩܕ ܐܚܢܢ ܐܢܢܩܝܬܐ ܝܠܗ ܕܝܠܦܚ ܡܢܝܗܝ. ܗܘ ܓܘܒܝܐ ܒܘܫ ܫܦܝܪܐ ܩܡ ܥܒܕܝ ܠܗ، ܩܕ ܨܘܠܐ ܠܗܘܢ ܨܠܘܬܐ ܘܛܠܒ ܠܗܘܢ ܩܕ ܡܢܝ replace، ܡܢܝ ܒܬ ܫܩܠ ܫܘܦܐ ܕܝܗܘܕܐ ܣܟܪܝܘܛܐ. ܦܘܠܛ ܠܗܘܢ ܬܪܝ ܓܢܬ̈ܐ. ܦܝܫ ܠܗ ܓܘܒܝܐ ܡܬܝܐ. ܡܢ ܒܬܪ ܨܠܘܬܐ ܘܦܪܦܠܬܐ ܡܬܝܐ ܦܝܫ ܠܗ ܓܘܒܝܐ. ܐܗܐ ܒܝܠܦܐ ܝܘܚ ܡܢܗ ܐܘܦ ܐܚܢܢ ܓܘ ܕܐܗܐ ܙܒܢܐ ܕܝܢ، ܐܝܡܢ ܨܠܚ ܨܠܘܬܐ ܘܛܠܒܚ ܡܢ ܡܪܝܐ ܩܕ ܡܪܝܐ ܓܒܐ، ܐܝܟ ܕܐܡܝܪܝ ܡܢ ܐܕܡ ܘܗܠ ܫܠܝܚ̈ܐ، ܗܘ ܡܪܝܐ ܒܬ ܓܒܐ، ܒܬ ܚܙܚ ܗܝ ܥܕܢܐ ܪܘܚܐ ܕܩܘܕܫܐ ܒܬ ܗܘܐ ܦܠܚܐ ܐܝܟ ܕܦܠܚ ܠܗ ܥܡ ܫܠܝܚ̈ܐ. ܦܘܠܘܣ ܫܠܝܚܐ، ܝܥܢܝ ܐܢ ܫܩܠܚ ܠܗ ܐܕܝܘܡ ܦܘܠܘܣ ܫܠܝܚܐ، ܕܝܗܘܐ ܚܕ ܐܢܫܐ ممكن ܩܛܘܠܐ. ܐܗܐ ܦܘܠܘܣ ܫܠܝܚܐ ܩܕ ܒܣܡܐ ܩܪܝܬܐ ܟܐ ܩܪܚ ܠܗܘܢ، ܝܗܘܐ ܚܕ ܐܢܫܐ ܩܛܘܠܐ. ܐܝܡܢ ܕܣܛܦܢܘܣ ܒܩܛܠܐ ܗܘܐ، ܗܘ ܣܗܕܐ ܩܕܡܝܐ، ܫܡܫܐ ܩܕܡܝܐ، ܦܘܠܘܣ ܫܠܝܚܐ ܟܠܝܐ ܝܗܘܐ ܕܒܝܩܐ ܓܘ ܕܐܢܝ ܩܛܘܠ̈ܐ، ܒܣܒܪܐ ܝܢܐ ܒܬ ܩܛܠܝ ܠܗ ܣܛܦܢܘܣ. ܐܝܢܐ ܚܙܝܡܘܢ ܡܘ ܗܘܐ ܠܗ. ܫܘܚܠܦ ܠܗ ܐܠܗܐ ܒܚܕ ܡܢܕܝ، ܐܝܡܢ ܒܪܚܫܐ ܝܗܘܐ ܩܐ ܣܘܪܝܐ، ܡܪܢ ܦܠܛ ܠܗ ܐܠܗ. ܘܐܝܡܢ ܕܐܡܝܪܗ ܩܐ ܕܝܗ ܡܢܝ ܝܘܬ ܐܢܬ، ܠܐ ܐܡܝܪܗ ܐܢܐ ܝܘܢ كلمة الله. ܠܐ ܐܡܝܪܗ ܐܢܐ ܝܘܢ Logos، ܝܢ the word of God. ܐܡܝܪܗ ܐܢܐ ܝܘܢ ܝܫܘܥ ܗܘ ܕܐܢܬ ܟܪܘܪܐ ܝܘܬ. ܗܘ ܝܫܘܥ ܡܫܝܚܐ ܝܠܗ ܓܘ ܫܡܝܐ، ܡܝܬ ܠܗ ܒܘܬ ܚܛܪ ܕܝܢ، ܗܕܝܐ ܙܐ ܓܘ ܫܡܝܐ ܝܠܗ ܘܒܚܙܝܐ ܝܠܗ. ܘܟܠ ܥܕܢܐ ܕpersecute ܥܒܕܚ، ܟܠ ܥܕܢܐ ܕاضطهاد ܥܒܕܚ ܩܐ ܚܕ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܐܚܢܢ ܩܐ ܡܪܢ ܝܫܘܥ ܡܫܝܚܐ اضطهاد ܥܒܕܐ ܝܘܚ. ܦܘܠܘܣ ܫܠܝܚܐ ܩܡܘ ܟܡܘܪܐ ܝܘܬ؟ ܘܦܘܠܘܣ ܫܠܝܚܐ ܟܠܗ ܡܢ ܚܢܢܝܐ ܐܡܝܪܗ ܝܐ ܡܪܢ، ܐܝܘܐ ܐܢܫܐ ܒܝܕܥܝܐ ܡܘܕܝ ܝܠܗ ܥܒܝܕܐ، ܐܡܝܪܗ ܚܢܢܝܐ ܐܠܗܐ ܝܠܗ ܕܝܘܟ. ܫܒܘܩ ܡܬܢ ܚܢܢܝܐ ܐܠܗܐ ܝܠܗ ܕܝܘܟ. ܐܗܐ ܡܐܢܐ ܓܘܒܝܐ ܝܠܗ ܩܐ ܕܝܝ. ܡܐܢܐ ܓܘܒܝܐ ܝܠܗ ܩܐ ܕܝܝ. ܒܬ ܠܒܠ ܫܡܝ ܓܘ ܛܝܦ̈ܐ، ܓܘ Gentiles، ܓܘ غير اليهود. ܐܢܐ ܒܠܟܐ ܪܒܐ ܓܗ̈ܐ ܠܐ ܒܣܡܐ ܠܝ، ܐܢܐ ܒܠܟܐ ܚܕ ܐܢܫܐ ܗܘܐ ܗܘܐ ܫܡܫܐ، ܝܢ ܗܘܐ ܐܦܣܩܘܦܐ، ܝܢ ܗܘܐ ܩܫܐ، ܝܢ ܗܘܐ ܡܝܛܪܦܘܠܝܛܐ، ܝܢ ܡܛܐ ܕܪܓܐ. ܒܠܟܐ ܐܢܐ ܠܐ ܒܣܡܐ ܠܢ ܒܝܗ. ܐܝܢܐ ܠܐ ܝܠܗ ܫܪܛ ܐܢܐ ܘܐܢܬ ܡܘ ܐܡܪܚ. ܫܪܛ ܝܠܗ ܐܘ ܐܠܗܐ ܕܟܐ ܓܒܝ ܠܗ. ܐܕܝܘܡ ܪܒܐ ܡܢ ܬܘܕܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܠܐܟܐ ܒܕܘܟܢ̈ܐ ܐܚܪ̈ܢܐ، ܐܝܢܝ ܕܐܚܢܢ ܠܐ ܒܣܡܐ ܠܢ ܒܝܗ، ܐܝܢܐ ܡܪܝܐ ܒܬ ܡܝܬܝ ܠܗܘܢ، ܒܬ ܓܒܝ ܠܗܘܢ. ܛܝܦܐ ܕܝܗܘܕܝ̈ܐ، ܡܘ ܥܒܕ ܠܗܘܢ ܝܗܘܕܝ̈ܐ ܠܫܡ ܡܫܝܚܐ؟ ܚܪܬܐ ܙܒܢܐ ܒܟܬܒܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ ܓܘ ܪ̈ܗܘܡܝܐ، ܒܬ ܕܥܪܝ ܪܒܐ ܡܢܝܗܝ، ܒܬ ܦܝܫܝ ܩܪܝܐ، ܡܫܝܚܐ ܒܬ ܩܪܝ ܠܗܘܢ، ܒܬ ܬܘܒܝ. ܘܕܐܗܐ ܝܠܗ ܩܪܝܬܐ ܕܡܪܝܐ ܡܘܚܒ̈ܝ. ܒܣ ܫܒܘܩ ܐܡܪܚ، ܫܟܘܪܐ ܝܘܚ ܠܘܟ ܝܐ ܡܪܢ ܝܫܘܥ ܡܫܝܚܐ ܕܓܘܒܝ ܠܘܟ ܩܐ ܕܝܢ. ܩܡ ܡܝܬ ܠܢ ܩܕ ܐܢܐ ܕܝܢ ܟܠܝܐ ܓܘܘܟܘܢ، ܐܘܦ ܐܢ ܝܘܢ ܒܒܒܐ ܐܦܣܩܘܦܐ ܡܢ ܟܠ ܒܦܣܣܐ ܕܩܕܝܫܘܬܐ، ܐܢܐ ܝܘܢ خادم. ܐܢܐ ܝܘܢ ܪܥܝܐ ܓܘ ܥܕܬܐ. ܐܢܐ ܝܘܢ ܚܠܡܬܟܪ. ܐܢܐ ܝܘܢ ܡܫܚܕܢܐ ܕܐܘܢܓܠܝܘܢ. ܟܡܐ ܕܡܨܢ ܒܙܒܘܢܘܬܝ، ܚܛܝܐ ܝܘܢ، ܐܝܬ ܠܝ ܒܨܘܪ̈ܝܬܐ. ܐܝܢܐ ܘܓܒܘܬܐ ܕܝܝ ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܘܝ ܐܠܝ ܐܢ ܠܐ ܡܟܪܙܢ. ܘܝ ܐܠܝ ܐܢ ܠܐ ܡܟܪܙܢ. ܐܢܐ ܘܐܢܬ ܝܠܗ ܘܓܒܘܬܢ ܡܫܚܕܬܐ ܕܐܘܢܓܠܝܘܢ. ܘܕܐܗܐ ܒܚܬܡܢ ܒܐܡܪܐ ܝܘܢ، ܐܘܦ ܐܢܬ ܐܝܟ ܥܠܡܝܐ، ܐܘܦ ܐܢܬ ܚܬܢ ܕܝܘܬ ܝܬܝܒܐ ܠܐܟܐ، ܡܘܕܝ ܝܠܗ ܘܓܒܘܬܘܟ ܡܢ إنجيل الرب؟ ܬܚܡܢ ܒܕܐܗܐ ܘܨܠܝ ܒܕܝܢ ܪܒܐ. ܐܠܗܐ ܒܪܟ.